ኦሪት ዘፀአት ምዕራፍ 5። ወእምድኅረ ዝ ቦኡ ሙሴ ወአሮን ኀበ ፈርዖን ወይቤልዎ ከመዝ ይቤ እግዚአብሔር አምላከ እስራኤል ፈኑአ ሕዝብየ ከመ ይግበሩ በዓልየ በሐቅል። ወይቤ ፈርዖን መኑ ውእቱ እግዚአብሔር ዘእሰምዖ ቃሎ ከመ እፈንዎሙ ለደቂቀ እስራኤል። ለእግዚአብሔርሂ ኢየአምሮ ወለእስራኤልሂ ኢይፌንዎ። ወይቤልዎ አምላከ ዕብራውያን ጸውዐነ ንሑር እንከ ምሕዋረ ሠሉስ ዕለት ውስተ ሐቅል ከመ ንሡዕ ለእግዚአብሔር አምላክነ ከመ ኢይርከበነ ሞት ወቀትል። ወይቤሎሙ ንጉሠ ግብፅ ለምንት ለክሙ ሙሴ ወአሮን ትገፈትእዎ ለዝ ሕዝብ እምግብሩ ሑሩ ውስተ ግብርክሙ። ወይቤሎሙ ፈርዖን ለሕዝቡ ናሁ ይእዜ በዝኁ ወመልኡ ሕዝብ ውስተ ምድር ወአዕረፍክምዎሙ እምግብሮሙ። ወአዘዞሙ ፈርዖን ለነዳእተ ገባር ዘሕዝብ ወለጸሐፍት ወይቤሎሙ እምይእዜሰ ኢተሀብዎሙ ዳግመ ሐሰረ ለሕዝብ ለገቢረ ግንፋል በከመ መዋዕለ ትካት አላ ለሊሆሙ ይሑሩ ወያስተጋብኡ ሎሙ ሐሰረ ወአምጣነ ጥብዓቶሙ ዘይገብሩ ግንፋለ ከማሁ ይግበሩ ኵሎ ዕለተ ወአልቦ ዘተሐጽጽዎሙ። ወኢምንተኒ ዓዲ እምኢወሰክምዎሙ እስመ ጽሩዓን ጸርሑ ወይቤሉ ንሑር ወንሡዕ ለእግዚአብሔር አምላክነ አክብዱ ግብሮሙ ለእሉ ሕዝብ ወዘንተ ይሔልዩ ወኢይሔልዩ ነገረ ዘኢይበቍዕ። ወወፅኡ ነዳእተ ሕዝብ ወጸሐፍት ወይቤልዎሙ ለሕዝብ ከመዝ ይቤ ፈርዖን ኢየሀቡክሙ እንከ ሐሰረ ለሊክሙ ሑሩ ወአስተጋብኡ ለክሙ ሐሰረ በኀበ ረከብክሙ ወአልቦ ዘየሐጽጽ እምጥብዖትክሙ ወኢምንትኒ። ወተዘርዑ ሕዝብ ውስተ ኵሉ ምድረ ግብፅ ከመ የአልዱ ሎሙ ብርአ ወሐሰረ ወውእቶሙሰ ነዳእቶሙ ያጐጕእዎሙ ወይብልዎሙ ፈጽሙ ግብረክሙ ዘለለ ዕለትክሙ በከመ አመ ንሁበክሙ ሐሰረ። ወይቀሥፉ ጸሐፍት ነዳእቶሙ ለደቂቀ እስራኤል እለ ተሠይሙ ዲቤሆሙ በኀበ ፈርዖን ወይቤልዎሙ ለምንት ኢትፌጽሙ ጥብዖተክሙ ግንፋለ በከመ ትካት ዮምኒ። ወቦኡ ጸሐፍቶሙ ለደቂቀ እስራኤል ወአውየዉ ኀበ ፈርዖን ወይቤሉ ለምንት ከመዝ ትገብርዎሙ ለአግብርቲከ ሐሰረ ኢይሁብዎሙ። ወይቤልዎሙ ግበሩ ግንፋለ ወናሁ አግብርቲከ ይትቀሠፉ ወይትገፍዑ። ወይቤሎሙ ፈርዖን እሩፋን አንትሙ ወጽሩዓን ወበእንተ ዝንቱ ትብሉ ንሑር ወንሡዕ ለእግዚአብሔር አምላክነ። ይእዜኒ ሑሩ ወግበሩ ሐሰረሰ ኢይሁቡክሙ ወጥብዖተሰ ግንፋለክሙ ታመጽኡ። ወርእዩ ጸሐፍቶሙ ለደቂቀ እስራኤል ከመ በእኪት ሀለዉ ወይቤሉ እምጥብዖትነሂ ዘለለ ዕለትነ ኢየሐጽጽ ግንፋለ። ወተራከብዎሙ ለሙሴ ወለአሮን እንዘ ይመጽኡ በፀአቶሙ እምኀበ ፈርዖን ወይቤልዎሙ ይርአይ እግዚአብሔር ለነ ወይፍታሕ ከመ ገበርክምዎ ለጼናነ ሰቆራረ በቅድመ ፈርዖን ወበቅድመ ዐበይቱ ከመ ትመጥውዎ ሰይፈ ውስተ እዴሁ ለዘይቀትለነ። ወገብአ ሙሴ ኀበ እግዚአብሔር ወይቤ እግዚኦ ለምንት አሕሠምከ በዝ ሕዝብ ወለምንት ፈነውከኒ እምአመ መጻእኩ ኀበ ፈርዖን እንግሮ በቃልከ አሕሠመ ዲበ ሕዝብከ ወኢያድኀንካሁ ለዝ ሕዝብ።